ກາບສະຫວັດດີ ແລະ ສະບາຍດີພີ່ນ້ອງຝັ່ງໄທຝັ່ງລາວເດີ້. ສະບາຍດີ FC ເບິດທຸກຄົນທຸກທ່ານເດີ້. ສາວຜູ້ໄທຍິນດີຕ້ອນຮັບເຂົ້າສູ່ຊ່ອງແມ່ລ້ຽງດ່ຽວ Channel ເດີ້ພີ່ນ້ອງເດີ້. ຄລິບນີ້ເນາະ ສາວຜູ້ໄທກະຊິມານຳສະເໜີ ແລ້ວກະຊິມາຣີແອັກຊັນເນາະ ຄລິບຂອງອ້າຍຕົ້ນ ບ່າວຕົ້ນເນາະ ທີ່ເພິ່ນໄປເບິ່ງການທຳງານຢູ່ທີ່ແບບຕຶກຖະຫຼົ່ມເນາະ ຢູ່ທີ່ຈະຕຸຈັກເນາະ ຕຶກຖະຫຼົ່ມຕອນແຜ່ນດິນໄຫວຫັ້ນນະພີ່ນ້ອງ. ແລະ ສາວຜູ້ໄທກະໄດ້ເຫັນນ້ຳໃຈຂອງພີ່ນ້ອງຝັ່ງໄທພີ່ນ້ອງ ແບບສຸດຊາບຊຶ້ງຫຼາຍພີ່ນ້ອງ. ແບບນ້ຳໃຈຂອງພີ່ນ້ອງຝັ່ງໄທ ເພິ່ນມາບໍລິຈາກ ມາ ໂອ້ຍ ບໍ່ຈັກນ້ຳ ບໍ່ຈັກຂະໜົມ ຫຼາຍຢ່າງພີ່ນ້ອງ ມາບໍລິຈາກໃຫ້ກັບເຈົ້າໜ້າທີ່ກູ້ໄພເພິ່ນເນາະ ແບບວ່າເພິ່ນທຳງານຄົ້ນຫາອັນຊາກຄົນໃນຕຶກຫັ້ນແຫຼະພີ່ນ້ອງ ຕຶກທີ່ຖະຫຼົ່ມຫັ້ນ. ສາວຜູ້ໄທເຫັນເຖິງແບບນ້ຳໃຈຄົນໄທເລີຍພີ່ນ້ອງ ແບບແມ້ຈະເຈີວິກິດແບບໜັກໆສ່ຳໃດ ເພິ່ນກະແບບຊ່ອຍເຫຼືອກັນເນາະພີ່ນ້ອງ ບໍ່ໄດ້ແບບປະຖິ້ມຫຍັງເນາະ ແບບຊ່ອຍເຫຼືອແບບສຸດໆເລີຍພີ່ນ້ອງ. ເຊິ່ງວ່າສາວຜູ້ໄທບໍ່ໄດ້ເຫັນແບບຢູ່ໃສທີ່ໄດ້ເຮັດແບບນີ້ ຄືພີ່ນ້ອງຝັ່ງໄທພີ່ນ້ອງ. ອັນນີ້ຄືຈາກໃຈຂອງຊາວລາວຈິງໆເດີ້. ໄດ້ເຫັນຄລິບພີ່ຕົ້ນເນາະ ເພິ່ນໄດ້ໄປຖ່າຍທຳເນາະ ກະສາວຜູ້ໄທກະສຸດຊາບຊຶ້ງເລີຍພີ່ນ້ອງ ກັບນ້ຳໃຈຂອງພີ່ນ້ອງຝັ່ງໄທ ຈົນແບບກັ້ນນ້ຳຕາເລີຍພີ່ນ້ອງ ສຸດຍອດຫຼາຍເນາະ. ແລ້ວກະສາວຜູ້ໄທກະຂໍອະນຸຍາດຣີແອັກຊັນຄລິບບ່າວຕົ້ນເດີ້ ບ່າວຕົ້ນ Channel ເນາະ ພີ່ນ້ອງ ກະຊິໄດ້ມານຳສະເໜີແບບບາງຄລິບ ຖ້າວ່າຜິດພາດປະການໃດກໍກາບຂໍໂທດຂໍອະໄພນຳເຈົ້າຂອງຊ່ອງເດີ້ ບ່າວຕົ້ນ Channel ເດີ້. ເຊິ່ງສາວຜູ້ໄທກໍຮູ້ຈັກກັນກັບອ້າຍຕົ້ນເນາະ ກະເປັນພີ່ນ້ອງກັນ ບ້ານໃກ້ເຮືອນຄຽງກັນເນາະ. ກະຂໍມາຣີແອັກຊັນ ຖ້າພີ່ນ້ອງຢາກດູຄລິບເຕັມ ໄປດູທີ່ຊ່ອງອ້າຍຕົ້ນ Channel ໄດ້ເດີ້ພີ່ນ້ອງ. ເອົາ ເພື່ອເປັນການບໍ່ຊັກຊ້າເສຍເວລາ ໄປຮັບຊົມພ້ອມໆກັນເລີຍພີ່ນ້ອງ ນ້ຳໃຈຂອງພີ່ນ້ອງຝັ່ງໄທເພິ່ນຍິ່ງໃຫຍ່ຂະໜາດໃດເນາະ. ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວໝົດສູ່ຜູ້ສູ່ຄົນເນາະ. ຕອນນີ້ບ່າວຕົ້ນຢູ່ເຂດຈະຕຸຈັກທຸກຄົນເນາະ ມາອັບເດດສະຖານະການການກູ້ຊາກລະຫັກພັງໃນວັນທີ່ແຜ່ນດິນໄຫວເນາະທຸກຄົນ ເຮັດໃຫ້ຕຶກ ສຕງ ເນາະ ທຳໃຫ້ຕຶກ ສຕງ ຖະຫຼົ່ມລົງມາທຸກຄົນ. ນີ້ຄືພາລະກິດກູ້ຊາກເນາະ. ມາເບິ່ງບັນຍາກາດທຸກຄົນ ໂອ້ໂຫ ອາສາສະໝັກ ບໍ່ວ່າເຈົ້າໜ້າທີ່ຕຳຫຼວດ ເຈົ້າໜ້າທີ່ພະຍາບານ ອາສາສະໝັກກໍເພິ່ນ ໂອ້ ມາເບິ່ງການທຳງານຂອງປະເທດໄທເລີຍທຸກຄົນ. ເບິ່ງເອົາ ນີ້ໆ ການທຳງານຂອງເພິ່ນທຸກຄົນ ການທຳງານຂອງເພິ່ນສຸດຍອດເລີຍພີ່ນ້ອງ ສຸດຍອດເລີຍ ພ້ອມພຽງຮຽງໜ້າກັນອີ່ຫຼີທຸກຄົນ. ຖ້າຢາກເຫັນຄວາມສາມັກຄີຂອງປະເທດໄທ ມາເບິ່ງໝ່ອງນີ້ເລີຍທຸກຄົນ. ອັນນີ້ອະໄລນະ? ແຈກຟຣີนะครับพี่ แวะทานก่อนได้ครับ ໄດ້ແຈກຟຣີທຸກຄົນເອີຍ ແຈກຟຣີຄັບທຸກຄົນນີ້ນະ. ໂອ້ໂຫ ເພິ່ນແຈກຟຣີທຸກຄົນ. ນີ້ຄືແຈກຟຣີອະ ນ້ຳກໍມີຄັບທຸກຄົນ ນ້ຳກໍມີຄັບ. Is it jellyfish? ທຸກຄົນຮັບປະທານໄດ້ຄັບ ມີນ້ຳດ້ວຍຄັບທຸກຄົນ. Is that a kind of potato? ນີ້ທຸກຄົນ ເພິ່ນແຈກຟຣີອະ ເບິ່ງແດ່ທຸກຄົນ. ເອົ້າ ເປັນບຸກຄ່ະ. ນີ້ທຸກຄົນ ມີພາສາພະມ້າອີກທຸກຄົນ ມີພາສາພະມ້າອີກ ເພິ່ນແຈກພະມ້າອີກ. ໂອ້ ສຸດຍອດຈິງໆຄັບທຸກຄົນ ພີ່ນ້ອງ. ແຈກຟຣີໝົດຄັບ. ຂອບຄຸນຄັບຜົມ. It's a root ທຸກຄົນທີ່ມາໃນງານນີ້ ໂອ້ ມາຮ່ວມດ້ວຍຊ່ວຍກັນແຈກ. I totally get it. ນີ້ເລີຍທຸກຄົນ ບໍລິສັດນີ້ເລີຍຄັບທຸກຄົນ. ໂອ້ໂຫ ຂອບຄຸນຄັບ. ວ້າວ ທຸກຄົນພີ່ນ້ອງ ເພິ່ນເອົາເປັນບໍລິສັດມາແຈກເລີຍ. ເບິ່ງເອົາທຸກຄົນ ນີ້ສື່ມວນຊົນຊ່ອງສຳນັກຂ່າວຊ່ອງໃຫຍ່ໆ ເພິ່ນມາທຳຂ່າວທຸກຄົນ. ເບິ່ງເອົາ ເບິ່ງເອົາ ນີ້ຄວາມມີລະບຽບ ຄວາມມີລະບຽບແບບນີ້ເດ້ທຸກຄົນ. ແຕ່ເຫັນບໍ່ຂະຫຍະທຸກຄົນ ໄມ່ມີເລີຍຄັບ ຂະຫຍະ ຂະຫຍະໄມ່ມີເລີຍຄັບພີ່ນ້ອງ ຂະຫຍະໄມ່ມີເລີຍຄັບ. ເບິ່ງ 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 ບ່າວຕົ້ນໃສ່ເບິ່ງມຸມນີ້ພີ່ນ້ອງ ຕົ້ນໃສ່ເບິ່ງມຸມນີ້ ມຸມນີ້ ມຸມນີ້ ເພິ່ນໃຫ້ເບິ່ງແດ່ທຸກຄົນ. ເຄນຂະໜາດຍັກ ເຄນຂະໜາດຍັກ ກູ້ ທຸກຄົນບໍ່ຮູ້ບໍ່ ສັກວັນເຖິງຈະຜ່ານເນາະທຸກຄົນເນາະ. ນີ້ອຸປະກອນທຸກຄົນ ນີ້ຄືອຸປະກອນຂອງເພິ່ນທຸກຄົນ. ເນາະ ເໝືອນພູເຂົາລູກໜຶ່ງອະທຸກຄົນ ພູເຂົາລູກໜຶ່ງເນາະ. ອັນນີ້ຄືອຸປະກອນຂອງເພິ່ນບໍ່ອາຈານ? ອຸປະກອນບໍ່ນີ້? ແມ່ນໆໆ ອຸປະກອນ. ອັນນີ້ຄື ອັນນີ້ອະໄລ? ໂອ້ໂຫ ທຸກຄົນ ຕັດທາງ ເບິ່ງອຸປະກອນຕັດທາງນີ້ທຸກຄົນ ນີ້ໆ ໂອ້ໂຫ ທຸກຄົນ ຕັດທາງ ແຕ່ຂ້າງລ່າງ ອັນນັ້ນລອງເທົ້າເຊບຕີ້ທຸກຄົນ. ແມ່ນ ລອງເທົ້າ ໂອ້ໂຫ ເຮັດຫຍັງ? ທຸກຄົນ ອັນນີ້ນ້ຳ ທຸກຄົນ ນີ້ນ້ຳ ນ້ຳກອງເໝືອນພູເຂົາເລີຍທຸກຄົນ ນ້ຳກອງເໝືອນພູເຂົາເລີຍ ດູດິ. ໂອ້ໂຫ ນີ້ຄືນ້ຳໃຈຄົນໄທທຸກຄົນເນາະ ນ້ຳໃຈ ນີ້ຄືນ້ຳໃຈທຸກຄົນ. ໂອ້ໂຫ ນີ້ໂຈກໂຄ້ກແຈກຟຣີເລີຍ. ໂອ້ໂຫ ອັນນີ້ຄືແຈກຟຣີດ້ວຍຄັບທຸກຄົນ ແຈກຟຣີດ້ວຍຄັບ ແຈກຟຣີຄັບທຸກຄົນ. ມີຄົນສວຍໆ ສວຍໆ ມາແຈກຟຣີດ້ວຍຄັບທຸກຄົນ ແຈກຟຣີດ້ວຍຄັບ. ໂອ້ໂຫ ນີ້ຄັບທຸກຄົນ ໂອ້ໂຫ ໄມ່ເປັນໄລຄັບ ຂອບຄຸນຄັບ. ນີ້ຄັບທຸກຄົນ ນີ້ທຸກຄົນ ມີ ຂໍໂທດນະຄັບ ມີພາສາມຽນມາ ພາສາພະມ້າດ້ວຍຄັບທຸກຄົນ. ນີ້ບໍ່ແມ່ນວ່າແຈກແຕ່ຄົນໄທເດີທຸກຄົນ ແຈກແຕ່ຝຣັ່ງເດີທຸກຄົນ ພະມ້າເພິ່ນກໍແຈກເດີທຸກຄົນເດີ. ພະມ້າກໍແຈກນະຄັບ. ໂອ້ໂຫ ສຸດຍອດຈິງໆ ຄັບຜົມ ຂອບຄຸນຄັບ. ວ້າວ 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 ນີ້ທຸກຄົນ ໂຄງການນ້ຳພະໄທ ພະລາຊະທານ ສະພາສັງຄົມສົງເຄາະແຫ່ງປະເທດໄທ ໃນພະລາຊົມອຸປະຖຳທຸກຄົນ. ນີ້ພີ່ນ້ອງ ອັນນີ້ຄືຄົວອີກຄົວໜຶ່ງນະຄັບທຸກຄົນເນາະ. ໂອ້ ພີ່ນ້ອງ ເບິ່ງເອົາ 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 ເອົານີ້ ຄືເພິ່ນມາແຈກຫາພີ່ນ້ອງເອີຍ ສຸດຍອດຈິງໆ ຈານ. ໂຄ້ກບໍ່ມີນ້ຳຕານບໍ່? ນີ້ທຸກຄົນ ບໍລິສັດໄທນ້ຳທິບ ອໍຣິຈິນໍຕິ ບໍ່ມີນ້ຳຕານ ອໍຣິຈິນໍຕິ ສູດອໍຣິຈິນໍຕິ. ຈັ່ງວ່າ ເພິ່ນແຈກຟຣີອະ ເພິ່ນແຈກຟຣີ ເພິ່ນບໍ່ຄິດເງິນຈັກບາດ. ປົກກະຕິຂາຍຢູ່ຂວດ ຢູ່ເຊເວັ່ນບໍ່ແມ່ນຂວດ ແຈກຟຣີ ແຈກຟຣີ ຍັງບໍ່ມີຄົນຈະມາເອົາອະ. ສະແດງວ່າແບບຄົນມາທ່ຽວໃນງານ ບໍ່ແມ່ນເປັນຄົນເຫັນແກ່ໂຕເດ້ນີ້. ແຈກຟຣີຍັງບໍ່ມີຜູ້ມາຊື້ ມາກິນນະ ຄິດເບິ່ງອະເນາະ. ຄືເຮົານີ້ແຫຼະ ອີ່ມແລ້ວກໍພໍນີ້ ແຄ່ນີ້ພໍ. ສ່ວນມາກກໍຊິເປັນນັກຂ່າວແດ່ ພີ່ນ້ອງທີ່ເພິ່ນມາລໍຄວາມຫວັງແດ່ ແລ້ວກໍມີໜ່ວຍກູ້ໄພແດ່ຊີ້ນະ ທຸກຄົນ. ສ່ວນມາກກໍຊິມີເຈົ້າໜ້າທີ່ເນາະ ທີ່ເດີນຢູ່ແຖວນີ້ນະ. ແມ່ນໆໆ ໂອ້ ສັງຄົມໜ້າຢູ່ທຸກຄົນ ສັງຄົມປະເທດໄທອະ ສັງຄົມໜ້າຢູ່ຈິງໆ ຄັບທຸກຄົນ ສັງຄົມໜ້າຢູ່ຄັບທຸກຄົນ. ນີ້ຄືຄວາມພ້ອມເນາະ ນີ້ຄືຄວາມພ້ອມເນາະທຸກຄົນ ຕຽມຄວາມພ້ອມເນາະ. ມາຈາກສະເຊີງເຊົາ ເບິ່ງດູຈານ ສະເຊີງເຊົາຂຶ້ນມາ ມາທົ່ວປະເທດເລີຍເດ້. ອໍ ມາຊ່ວຍເຫຼືອກັນ ມີໜ່ວຍງານທຸກໜ່ວຍງານມາຊ່ວຍເຫຼືອກັນໝົດເລີຍ. ສະແດງວ່າທຳງານນີ້ແບບ ທຳງານມີລະບົບລະບຽບຈິງໆ ເນາະ ທຳງານແບບວ່າ ແມ່ນໆ ຝຶກມາ ວ່າຮຽນມາ ວ່າງ່າຍຊະເນາະ ເວົ້າງ່າຍວ່າຮຽນມາ. ທຸກຄົນ ຄືຄວາມພ້ອມເນາະ ເບິ່ງໝວກເບິ່ງຫຍັງກໍ ໂອ້ໂຫ ເບິ່ງໝວກ ອຸປະກອນຄົບ. ສານງານຕະຫຼອດເລີຍເດ້. ອໍ ກໍຈະປ່ຽນເວນກັນໄປທີ່ທາງນີ້. ມື້ຄືນໜ້າຈະແລ້ວແລ້ວ ມື້ຄືນບໍ່ໄດ້ຫຼັບບໍ່ໄດ້ນອນເລີຍເດ້. ໂອ້ ຕະຫຼອດ 24 ເລີຍເດ້ ເຈົ້າໜ້າທີ່ທຳງານແບບຂະຫຍັນຂັນແຂງມາກ. ເບິ່ງແດ່ທຸກຄົນ ນີ້ຄືລະບົບການຈັດການຂອງບ້ານເພິ່ນເນາະທຸກຄົນເນາະ ຂອງບ້ານເພິ່ນ. ແຕ່ຄືມີລະກັນມີລະບຽບ ມານີ້ເຫັນໄດ້ຫຼາຍຢ່າງທຸກຄົນ ມານີ້ເຫັນໄດ້ຫຼາຍຢ່າງ ເຫັນເຖິງຄວາມສາມັກຄີ ເຫັນເຖິງຄວາມມີລະບຽບ ເຫັນເຖິງຄວາມມີນ້ຳໃຈ ເຫັນເຖິງຄວາມກະຕືລືລົ້ນ ເຫັນເຖິງຄວາມແບບວ່າທຳງານແບບເປັນລະບົບ ທຳງານແບບເປັນທີມນະທຸກຄົນ. ໂອ້ ບໍ່ຮູ້ວ່າຂ້າງໃນເຂົາອາດຈະເຈີອີ່ຫຍັງສັກຢ່າງແລ້ວ ມີໜ່ວຍງານທີ່ເຂົາປິດບໍ່ໃຫ້ເຂົ້າແລ້ວ. ໂອ້ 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 ຫຼືວ່າມີໜ່ວຍງານມາກວດສອບບໍ່ຈັກ ໃສ່ໝວກສີຂາວ ກໍບໍ່ຮູ້. ເນາະ ແນມເຫັນແບບວ່າຊາກລະຫັກພັງ ແລ້ວກໍນ້ຳຕາຢາກໄຫຼ. ມື້ວານນີ້ຂ້ອຍນ້ຳຕາໄຫຼເລີຍ ກັບບ່າວແຈັບ. ມັນເຫັນຍາດເຂົານັ່ງ ແລ້ວກໍເຫັນຍາດເຂົານັ່ງລໍຄວາມຫວັງຫັ້ນນະ ມັນເໝືອນແບບເສົ້າແທນເຂົານະ. ກໍເສົ້າແລ້ວ ບໍ່ຮູ້ວ່າຈັກກີ່ຊີວິດຍັງຢູ່ໃນຫັ້ນຫັ້ນນະ. ເຂົາກໍລໍຄວາມຫວັງ ເພາະວ່າຢ່າງດຽວເຮົາກໍທຳໄດ້ແຄ່ໃຫ້ປາຕິຫານມັນເກີດຂຶ້ນ. ແມ່ນ ບາງທີກໍປາຕິຫານກໍມີຈິງກໍມີ. ກຳລັງໃຈໃຫ້ຍາດພີ່ນ້ອງຄົນທີ່ໄດ້ຮັບຜົນກະທົບເນາະ. ໂອເຄເນາະ. ໂອເຄ ບ່າວຕົ້ນ. ດຽວຈະຈົບຄລິບ ກໍຂໍລາເດີ້ ຂໍຝາກແດ່ວ່າ ຄັບ ຄົນລາວເຮົາທີ່ມາທຳງານຢູ່ໄທນີ້ ມີຊ່ອຍຫຍັງແດ່ ຊ່ອຍເຫຼືອໄດ້ແດ່? ຖ້າເນາະ ສຳລັບແບບວ່າຄົນລາວເຮົາທີ່ມາທຳງານຢູ່ໃນປະເທດໄທນະ ສິ່ງໃດທີ່ເຮົາຊ່ອຍເຫຼືອໄດ້ ກໍຄືນ້ຳດື່ມແພັກໜຶ່ງບໍ່ ໄຂ່ແຜງໜຶ່ງບໍ່ ກໍແບ່ງປັນ ເພາະວ່າເຮົານີ້ ຄອບຄົວເຮົາມີຢູ່ມີກິນ ຊີວິດເຮົາດີຂຶ້ນ ຖານະເຮົາມີຂຶ້ນ ເຮົາມີເງິນເກັບ ມີເງິນມີທອງຂຶ້ນ ກໍເພາະປະເທດໄທເນາະ. ສິ່ງໃດທີ່ເຮົາແບ່ງປັນເພິ່ນໄດ້ກໍແບ່ງປັນເນາະ. ຖ້າວ່າຄິດວ່າເຮົາຍັງບໍ່ໄດ້ລວຍ ແລະ ເຮົາຊິຊ່ອຍເຫຼືອໄດ້ຈັ່ງໃດ? ເຈົ້າອາດຊິບໍ່ໄດ້ຊ່ອຍເຫຼືອຄົນອື່ນໃນຊາດນີ້ ຖ້າເຈົ້າຄິດແບບນັ້ນເນາະທຸກຄົນ. ເຮົາໄດ້ 1000 ເຮົາກໍຊ່ອຍເຫຼືອຈັກ 400 300 400 ແບ່ງປັນກັນໄປທຸກຄົນເນາະ. ຄືການມີນ້ຳໃຈ ເພາະວ່າເຮັດໃຫ້ສັງຄົມໜ້າຢູ່ເນາະ. ຢາກຝາກໄວ້ເທົ່ານັ້ນທຸກຄົນ. ກະເຊີນຊວນເນາະ ແຮງງານລາວເຮົາ ຖືນ້ຳມາແພັກໜຶ່ງ ຫຼືວ່າຖືໄຂ່ມາແຜງໜຶ່ງ ມາຊ່ອຍເຫຼືອແບ່ງປັນນ້ຳໃຈທຸກຄົນເນາະ. ເພິ່ນເຫັນເພິ່ນກະດີໃຈ. ຜັກຄະນ້າ ກາດຂາວກໍໄດ້ ກະຫຼ່ຳກໍໄດ້. ເຈົ້າຢາກຊື້ກະຫຼ່ຳ 2 ໂລ ຫຼື 3 ໂລກໍໄດ້ທຸກຄົນ. ໂລລະ 20 ບາດ 30 ບາດ ມາບໍລິຈາກ ມາແບ່ງປັນນ້ຳໃຈເນາະ. ໂອເຄ ເທົ່ານັ້ນແຫຼະທຸກຄົນເນາະ. ໂອເຄຄັບ ໂອເຄ. ວ້າວ ທຸກຄົນ ສຸດຍອດອີ່ຫຼີພີ່ນ້ອງເອີຍເນາະ. ສຸດຍອດອີ່ຫຼີ ປະເທດໄທສຸດຍອດອີ່ຫຼີ. ບ່າວຕົ້ນຂໍຊື່ນຊົມເລີຍລະທຸກຄົນ. ບ່າວຕົ້ນຂໍຊື່ນຊົມນະຄັບ ຄວາມສາມັກຄີ ຄວາມມີນ້ຳໃຈຂອງຄົນໄທ. ອ້າວ ສາວຜູ້ໄທກະໄດ້ເຫັນເນາະ ໄດ້ເຫັນໄດ້ຊົມຄລິບທີ່ອ້າຍຕົ້ນເນາະ ເພິ່ນໄດ້ໄປຖ່າຍທຳເນາະພີ່ນ້ອງ ແລ້ວກະໄດ້ເຫັນເຖິງນ້ຳໃຈຂອງພີ່ນ້ອງຝັ່ງໄທ ແລ້ວກະແບບຫຼາຍໆຊາດ ຫຼາຍໆຄົນກະຊິໄດ້ເຫັນເນາະວ່າ ນ້ຳໃຈຂອງພີ່ນ້ອງຝັ່ງໄທເພິ່ນແບບ ເພິ່ນມີມາກຫຼາຍຂະໜາດໃດເນາະພີ່ນ້ອງ. ເຊິ່ງປະເທດໃດທີ່ແບບບໍ່ສາມາດເຮັດໄດ້ຄືເພິ່ນເນາະ ໃນຍາມວິກິດແບບນີ້. ສາວຜູ້ໄທໄປຊົມໃນວິດີໂອແລ້ວແບບ ຮູ້ສຶກແບບຊາບຊຶ້ງເລີຍພີ່ນ້ອງ ແບບນ້ຳໃຈຂອງເພິ່ນເປັນລະບຽບຮຽບຮ້ອຍແຮງ ແລ້ວກໍມີນ້ຳໃຈແຮງຫຼາຍພີ່ນ້ອງເອີຍ ຊ່ອຍເຫຼືອກັນເນາະ. ແລ້ວກະສາວຜູ້ໄທກໍຂໍໃຫ້ປາຕິຫານເກີດຂຶ້ນເນາະ ກັບຍາດພີ່ນ້ອງເພິ່ນທີ່ປະສົບຕຶກຖະຫຼົ່ມເນາະ ຂໍໃຫ້ເພິ່ນປອດໄພເບິດທຸກຜູ້ທຸກຄົນເດີ. ກະສາວຜູ້ໄທກະຊິໄດ້ຈົບຄລິບໄວ້ພຽງເທົ່ານີ້ເດີ. ຂອບໃຈເນາະ ຂອບໃຈຄລິບວິດີໂອດີໆ ທີ່ໃຫ້ສາວຜູ້ໄທໄດ້ເຫັນເຖິງນ້ຳໃຈ ເຖິງຄວາມເປັນລະບຽບຮຽບຮ້ອຍ ເຖິງແບບກະເຫັນການທຳງານຂອງເຈົ້າໜ້າທີ່ໄທເພິ່ນເນາະ. ຂອບໃຈຈາກອ້າຍຕົ້ນຫຼາຍໆ ແລ້ວກະຂອບໃຈພີ່ນ້ອງຝັ່ງໄທ ຂອບໃຈເມືອງໄທເນາະ. ເອົາ ທ້າຍຄລິບນີ້ສາວຜູ້ໄທກໍຂໍໃຫ້ພີ່ນ້ອງ FC ຢູ່ດີມີແຮງ ສຸຂະພາບເຂັ້ມແຂງເດີ. ຂໍໃຫ້ທຸກໆຄົນທີ່ຕິດໃນຕຶກຖະຫຼົ່ມຫັ້ນອອກມາດ້ວຍຄວາມປອດໄພເນາະ ແລ້ວກະຂໍໃຫ້ເຈົ້າໜ້າທີ່ທຳງານເນາະ ຂໍໃຫ້ຢູ່ດີມີແຮງ ທຳງານຢ່າງປອດໄພເບິດທຸກຄົນທຸກທ່ານເນາະ. ເອົາ ສຳລັບຄລິບນີ້ກະຂໍກ່າວຄຳວ່າຂອບໃຈເດີ. ສະຫວັດດີຄ່ະ ບາຍບາຍ ພົບກັນຄລິບໜ້າເດີ.